စိုးမိုးထားပါရှိပါ အာရက္ခပြည်သူပြည်သားတို့၊ ဒီနေ့ ရခိုင်သက္ကရာဇ် 1383 ခု ပြာသိုလပြည့်ကျော် 12 ရက်၊ ခရစ်နှစ် 2022 ခုနှစ် ဇန်နဝါရီလ 28 ရက် သောကြာနေ့ အာရကန် ပြည်ဆိုင်မီဒီယာ၏ မိုးဓာတ်ပတ်သတင်း အစီအစဉ်ကနေ ကြိုဆိုလိုက်ပါရစေ။ ဒီနေ့အစီအစဉ်ကို ကျွန်တော် တင်ညာဦးက အစီအစဉ်မှူးဖြစ် တာဝန်ယူပြီး ကိုထက်စံအောင်နဲ့ မရူလာသန္တာတို့က သတင်းတွေကို တင်ဆက်ပေးလာဖို့ ဖြစ်ပါရစေ။ ဒီနေ့ မိုးဓာတ်နားထောင်ကြရဖို့ ထူးခြားတဲ့ သတင်းတွေကတော့ခါ ဗမာစစ်ကောင်စီအနေနဲ့ အာဆီယံသဘောတူညီချက်အတိုင်း လုပ်ဆောင်ဖို့ ရခိုင်အမျိုးသားပါတီ တိုက်တွန်းဆိုတဲ့သတင်း၊ တောင်ကုတ်က ကိုမောင်ကိုအမှုကို ရက်ပေါင်း 110 အတွင်းမှာ အပြီးစိုက်ဖို့ဆိုတဲ့သတင်း၊ တခါ လူ့အခွင့်အရေးအခြေအနေကြောင့် ဗမာပြည်က ထွက်လာဖို့ ဩစတြေးလျ ရေနံကုမ္ပဏီ ကြေညာဆိုတဲ့သတင်းနဲ့ တိမန်အထူးတပ်ဖွဲ့ဝင်တိ မာလီက ထွက်ခွာဖို့ ပြန်စတဲ့သတင်းတွေ အပါအဝင် တခြားပြည်တွင်း ဒေသတွင်း နိုင်ငံတကာသတင်းနဲ့ အားကစားသတင်းတွေကိုလည်း မကြာခင်မှာ နားထောင်ကြရဖို့ ရှိနေပါရစေ။ အခု အရင်ဆုံးအနေနဲ့ ပြည်တွင်းနဲ့ ဒေသတွင်းသတင်းတွေကို ကိုထက်စံအောင်က တင်ဆက်ပေးထားပါရစေ။ သာလီစွပါ။ ဗမာစစ်ကောင်စီအနေနဲ့ အာဆီယံသဘောတူညီချက်အတိုင်း လုပ်ဆောင်ဖို့ ရခိုင်အမျိုးသားပါတီ တိုက်တွန်းဆိုသတင်းကို အရင်ဦးဆုံး ပြောပြချင်ပါရစေ။ ဗမာစစ်ကောင်စီအနေနဲ့ အာဆီယံက တောင်းဆိုထားတဲ့ ဘုံသဘောတူညီချက်အတိုင်း လိုက်နာဆောင်ရွက်ဖို့ လိုအပ်တယ်လို့ ရခိုင်အမျိုးသားပါတီ ANP အထွေထွေအတွင်းရေးမှူး ဦးခိုင်ပြည်စိုးက တိုက်တွန်းပြောဆိုလိုက်ပါရစေ။ 2021 ခုနှစ် ဧပြီလက ကျင်းပခဲ့တဲ့ အာဆီယံထိပ်သီးခေါင်းဆောင်များ အစည်းအဝေးက ဗမာပြည်မှာ သွေးထွက်သံယိုမှုတိကို ရပ်တန့်ဖို့၊ လူသားချင်းစာနာထောက်ထားမှု အကူအညီတိ ပေးဖို့၊ ဖမ်းဆီးခံထားရလူတိကို ပြန်လွှတ်ပေးဖို့၊ သက်ဆိုင်တဲ့လူတိနဲ့ တွေ့ဆုံဆွေးနွေး အဖြေရှာကြဖို့နဲ့ ဗမာပြည်ဆိုင်ရာ အာဆီယံအထူးကိုယ်စားလှယ် ခန့်အပ်အသိအမှတ်ပြုဖို့ဆိုတဲ့ ဘုံသဘောတူညီချက် ငါးရပ်ကို ချမှတ်ထားကြစွာလည်း ဖြစ်ပါရစေ။ ကုန်ခဲ့တဲ့ ဇန်နဝါရီလ 7 ရက်နေ့ကလည်း အာဆီယံအလှည့်ကျဥက္ကဋ္ဌဖြစ်တဲ့ ကမ္ဘောဒီးယားဝန်ကြီးချုပ် ဟွန်ဆန်စွာ ဗမာပြည်သို့ ရောက်ရှိလာပြီးနောက် ဗိုလ်ချုပ်မှူးကြီးမင်းအောင်လှိုင်နဲ့ တွေ့ဆုံဆွေးနွေးခဲ့ပြီးကေ အာဆီယံအထူးကိုယ်စားလှယ်ကို ဗမာပြည်သို့ လာရောက်ခွင့်ပြုရေး၊ နှစ်ဖက်အပစ်အခတ်ရပ်စဲရေးနဲ့ ပြည်တွင်းလိုအပ်ချက်တိကို ကူညီထောက်ပံ့ရေးအတွက် တောင်းဆိုဆွေးနွေးခဲ့တယ်လို့လည်း သိရပါရစေ။ ဆက်လက်ပြီးကေ တောင်ကုတ်က ကိုမောင်ကိုအမှုကို ရက်ပေါင်း 110 အတွင်းမှာ အပြီးစိုက်ဖို့ဆိုသတင်းကိုလည်း ပြောပြချင်ပါရစေ။ တောင်ကုတ်လူငယ်ကွန်ရက်ဥက္ကဋ္ဌ ကိုမောင်ကိုအမှုကို ရက်ပေါင်း 110 အတွင်းမှာ အပြီး စစ်ဆေးလာဖို့လို့ သိရပါရစေ။ ကိုမောင်ကိုဦးစွာ PDF ကို ငွေကြေးထောက်ပံ့တယ်လို့ စွပ်စွဲပြီးနောက် ဗမာစစ်ကောင်စီက ဖမ်းဆီးအမှုဖွင့်ခံထားရစွာလည်း ဖြစ်ပါရစေ။ သူ့ကို ဇန်နဝါရီ 26 ရက်နေ့က သံတွဲခရိုင်တရားရုံးမှာ ရုံးထုတ်စစ်ဆေးခဲ့စွာပါ။ ကိုမောင်ကိုဦးကို 2021 ခုနှစ် ဒီဇင်ဘာလ 14 ရက်နေ့မှာ ဗမာစစ်ကောင်စီက ဖမ်းယူခဲ့စွာဖြစ်ပြီးကေ စစ်ကောင်စီလက်အောက်ခံ တောင်ကုတ်မြို့နယ် မြို့မရဲစခန်းမှူး ဒုရဲမှူးဇော်လတ်က တရားလိုလုပ်ပြီးနောက် သံတွဲခရိုင်တရားရုံးမှာ အကြမ်းဖက်မှုတိုက်ဖျက်ရေးဥပဒေပုဒ်မ 50 (ည) နဲ့ တရားစွဲထားစွာလည်း ဖြစ်ပါရစေ။ ကိုမောင်ကိုဦးစွာ တောင်ကုတ်မြို့မှာ ပရဟိတလုပ်ပြီး ကိုဗစ်ကာလမှာ ကျပ်တည်းနေလူတိကို ကူညီထောက်ပံ့မှုတိ လုပ်နေစွာ ဖြစ်ပါရစေ။ ကိုမောင်ကိုဦးအပါအဝင် ရခိုင်ပြည်မှာ PDF နဲ့ ဆက်စပ်တယ်ဆိုပြီးကေ ဗမာစစ်ကောင်စီက အကြမ်းဖက်မှုတိုက်ဖျက်ရေးဥပဒေနဲ့ ဖမ်းဆီးတရားစွဲခံထားရလူ ရှစ်ယောက်တိ ရှိလာတယ်လို့လည်း သိရပါရစေ။ ဆက်လက်ပြီးကေ ဗမာပြည်မှာ အိုမီခရွန် ကူးစက်ခံရလူ 28 ယောက် ထပ်တိုးဆိုသတင်းကိုလည်း ပြောပြချင်ပါရစေ။ ဗမာပြည်မှာ အိုမီခရွန်ရောဂါပိုး ကူးစက်ခံရလူ 28 ယောက်ကို ထပ်တိုးရတယ်လို့ ဗမာစစ်ကောင်စီ ကျန်းမာရေးဝန်ကြီးဌာနက ဇန်နဝါရီ 27 ရက်နေ့မှာ သတင်းထုတ်ပြန်လိုက်ပါရစေ။ ပြည်ပနိုင်ငံတိက ကယ်ဆယ်ရေးလေယာဉ်တိနဲ့ ပြန်လာတဲ့လူတိကို ကိုဗစ်ပိုး ရှိမရှိ စစ်ဆေးရာက အခုပဲ အိုမီခရွန်ရောဂါပိုး ကူးစက်ခံထားရကြောင်း တွေ့ရစွာဖြစ်ပြီးကေ သူတို့အားလုံးစွာ ဗမာပြည်သားတိ ဖြစ်တယ်လို့လည်း ယင်းထုတ်ပြန်ချက်မှာ ဖော်ပြထားပါရစေ။ ထုတ်ပြန်ချက်အရ ကယ်ဆယ်ရေးလေယာဉ်တိနဲ့ ပြန်လာကြတဲ့လူ ထိုင်းက ခုနစ်ယောက်၊ မလေးရှားက ခုနစ်ယောက်၊ စင်ကာပူက ခြောက်ယောက်၊ ကိုရီးယားက သုံးယောက်၊ အိန္ဒိယက နှစ်ယောက်၊ UAE က နှစ်ယောက်နဲ့ ဂျပန်က တစ်ယောက်၊ စုစုပေါင်း 28 ယောက်မှာ အိုမီခရွန်ရောဂါပိုး ကူးစက်ခံထားရတယ်လို့ သိရပါရစေ။ သူတို့တိကို သီးသန့်ခွဲခြားထားပြီးနောက် ကျန်းမာရေးစောင့်ရှောက်မှုတိ ပြုလုပ်ပေးနေပြီးကေ သူတို့နဲ့အတူ လေယာဉ်ခရီးစဉ်မှာ လိုက်ပါလာတဲ့လူတိကိုလည်း အသွားအလာကန့်သတ်မှုတိနဲ့ ဓာတ်ခွဲစမ်းသပ်မှုတိ လုပ်နေတယ်လို့ ကျန်းမာရေးဝန်ကြီးဌာနက ဆိုပါရစေ။ ဗမာပြည်မှာ ဒီခုတကြိမ် အိုမီခရွန်ပိုးတွေ့လူ 28 ယောက်နဲ့ဆိုကေ အိုမီခရွန်ပိုးတွေ့လူ စုစုပေါင်း 211 ယောက် ရှိနေတယ်လို့လည်း သိရပါရစေ။ တိုတယ်နဲ့ ရှယ်ဘရန် ဗမာပြည်က ထွက်လာကေ ယင်းကုမ္ပဏီနှစ်ခု အစုရှယ်ယာအားလုံးကို PTTEP က ဝယ်ဖို့ဆိုသတင်းကိုလည်း ပြောပြချင်ပါရစေ။ ပြင်သစ်ခရီးစဉ်စွမ်းအင်ကုမ္ပဏီ တိုတယ်ကုမ္ပဏီနဲ့ အိန္ဒိယပိုင် ရှယ်ဘရန်ကုမ္ပဏီတို့ရေ ဗမာပြည်က ထွက်လာကေ ယင်းကုမ္ပဏီနှစ်ခု သဘာဝဓာတ်ငွေ့လုပ်ငန်း အစုရှယ်ယာတိကို ထိုင်းနိုင်ငံခရီးစဉ် ရေနံနဲ့သဘာဝဓာတ်ငွေ့ ရှာဖွေရေးကုမ္ပဏီ PTTEP က ဝယ်ယူဖို့ ပြင်နေတယ်လို့ သိရပါရစေ။ တိုတယ်နဲ့ ရှယ်ဘရန် အစုရှယ်ယာအားလုံးကို PTTEP က ဝယ်ယူလိုက်ဖို့ဆိုကေ ရတနာသဘာဝဓာတ်ငွေ့ တူးဖော်ရေးစီမံကိန်း အစုရှယ်ယာ 85 ရာခိုင်နှုန်းကို PTTEP က ပိုင်ဆိုင်လာဖို့ ဖြစ်နေပါရစေ။ PTTEP ကုမ္ပဏီစွာ ဗမာအစိုးရပိုင် ဗမာရေနံနဲ့ သဘာဝဓာတ်ငွေ့လုပ်ငန်း MOGE က အစုရှယ်ယာ 20 ရာခိုင်နှုန်း ပိုင်ဆိုင်ထားတဲ့ ဇူတိကသဘာဝဓာတ်ငွေ့လုပ်ငန်းမှာလည်း အစုရှယ်ယာ 80 ရာခိုင်နှုန်း ပိုင်ဆိုင်ထားတဲ့ ကုမ္ပဏီလည်း ဖြစ်ပါရစေ။ ပြင်သစ်ချီဆဲ စွမ်းအင်ကုမ္ပဏီဖြစ်တေ Total ကုမ္ပဏီနန့် အမေရိကန်ပိုင် Chevron ကုမ္ပဏီရေ ဗမာပြည်က ထွက်ခွာလောပျာလို့ ဇန်နဝါရီ 21 ရက်နီမှာ ကြေညာထားဆိုလေ့ ဖြစ်ပါရေ။ တဆက်တေမှာပင် လူ့အခွင့်အရေး အခြေအနေတိကြောင့် ဗမာပြည်က ထွက်ခွာလာဖို့ ဩစတြီးယား ရေနံကုမ္ပဏီ ကြေညာဆိုသတင်ကိုလည်း ပြောပြချင်ပါရေ။ ဗမာပြည်မှာ 2021 ခုနှစ် စစ်အာဏာသိမ်းပြီးနောက်ပိုင်း လူ့အခွင့်အရေး အခြေအနေတိ ဆိုးဝါးလာနေအတွက် ဗမာပြည်က ထွက်ခွာလာဖို့ ဩစတြီးယား Woodside Petroleum ကုမ္ပဏီက ဇန်နဝါရီ 21 ရက်နီမှာ ကြေညာလိုက်ပါရေ။ Woodside Petroleum ကုမ္ပဏီစွာ ဗမာပြည်ထဲက လူ့အခွင့်အရေး အခြေအနေနန့် ဆူပူဆန္ဒပြမှုတိကြောင့် သဘာဝဓာတ်ငွေ့ လုပ်ကွက်တိနန့် နိုင်ငံတွင်းက တခြားလုပ်ကွက်တိမှာ ဆက်လက်ပါဝင်နိုင်ဖို့ မဖြစ်နိုင်ပျာလို့ Woodside Petroleum ကုမ္ပဏီ အမှုဆောင်အရာရှိ Matthew O'Neill က ဆိုပါရေ။ ဗမာပြည်မှာ 2021 ခုနှစ် ဘဏ္ဍာရေးနှစ်အတွက် ရေနံနန့် သဘာဝဓာတ်ငွေ့ ရှာဖွေရေး ကုန်ကျစရိတ် ဒေါ်လာ 81 သန်းနန့် အခွန်ဆောင်ပြီး အသားတင် အမြတ်ငွေ ဒေါ်လာ 138 သန်း ရရှိထားပျာဖြစ်လို့ ကုမ္ပဏီအနေနန့် ထိခိုက်နစ်နာစရာ မရှိကြောင်း Woodside Petroleum ကုမ္ပဏီက ပြောဆိုထားပါရေ။ နောက်ဆုံးအနေနန့် စစ်တကုန်းမှာ ရွေးကောက်ပွဲအကြို ထောက်ခံပွဲလုပ်စဉ်မှာ ရန်ဖြစ်ခဲ့လို့ လူသုံးယောက် ပြင်းထန်ဒဏ်ရာရဆိုသတင်ကိုလည်း ပြောပြချင်ပါရေ။ ဘင်္ဂလားဒေ့ရှ် စစ်တကုန်းခရိုင် ဥပဇီလာမြို့မှာ ဇန်နဝါရီ 27 ရက်နီက ရွေးကောက်ပွဲအကြို ထောက်ခံပွဲလုပ်စဉ်မှာ ကာခရီယ ယူနီယံပါရှာ ကိုယ်စားလှယ်လောင်း နှစ်ယောက်ကို ထောက်ခံရေ လူတိကြားမှာ ရန်ဖြစ်ခဲ့လို့ အနည်းဆုံး လူသုံးယောက် ပြင်းထန်ဒဏ်ရာရလာကြရေလို့ သိရပါရေ။ အဝါမီလိဂ်ပါတီက အကတာဟိုစိန်နန့် တသီးပုဂ္ဂလိက ကိုယ်စားလှယ်လောင်း ဂျာရှင်အဒင်းကို ထောက်ခံရေ လူတိရေ ညခေါင် 10 နာရီလောက်မှာ နှစ်ဖက် ခိုက်ရန်ဖြစ်ပွားခဲ့ရေအတွက် အခြေအနေကို ထိန်းသိမ်းဖို့ ရဲတပ်ဖွဲ့ကို စေလွှတ်လိုက်ရရေလို့ ရဲမှူးတယောက်က ဆိုပါရေ။ ဇန်နဝါရီ 26 ရက်နီကလည်း စစ်တကုန်းမှာ ကိုယ်စားလှယ်လောင်း 18 ယောက် ပါတီဆုံးဖြတ်ချက်ကို ဆန့်ကျင်ရေအတွက် အဝါမီလိဂ်ပါတီက ထုတ်ပယ်လိုက်ရေလို့ သိရပါရေ။ နောက်ဆုံးရ ပြည်တွင်းသတင်းနန့် ဒေသတွင်းသတင်းတိကို တင်ဆက်ပေးခဲ့ဆိုဖြစ်ပါရေ။ ကျွန်တော် ထွန်းစံဦးပါ။ ဆက်လက်ပြီးကေ နိုင်ငံတကာနန့် အားကစားသတင်းတိကိုတော့ခါ မိုင်းဝရတနာက တင်ဆက်ပေးထားပါရေ။ သာလီစွပါ။ အရင်ဆုံးအနေနန့် ဒိန်းမတ်အထူးတပ်ဖွဲ့ဝင်တိ မာလီက ထွက်ခွာဖို့ပျာဆိုရေ သတင်းကို ပြောပြပေးပါမယ်။ မာလီအသွင်ကူးပြောင်းရေး အစိုးရက အခုသီတင်းပတ်အတွင်း ချက်ချင်းဆုတ်ခွာဖို့ တောင်းဆိုပြီးရေနောက် ဒိန်းမတ်က သူ့၏ တပ်ဖွဲ့တိ မာလီက ထွက်ခွာဖို့ပျာ ဖြစ်တေလို့ နိုင်ငံခြားရေးဝန်ကြီးက ကြာသပတေးနေ့မှာ ပြောဆိုလိုက်ပါရေ။ ဒိန်းမတ်နိုင်ငံခြားရေးဝန်ကြီး ယက်ပက်ကိုဖို့က မာလီအသွင်ကူးပြောင်းရေးအစိုးရ သို့မဟုတ် အာဏာသိမ်းစစ်ဗိုလ်ချုပ်တိက ဒိန်းမတ်က မာလီမှာ ကြိုဆိုဖို့မဟုတ်လို့ ညစက လူသိရှင်ကြား ကြေညာချက်တစောင် ထုတ်ပြန်ခါစွာကို ကျွန်တော်တို့ တွေ့နိုင်ပါရေ။ ဒေချောင်းကို ကျွန်တော်တို့ လက်မခံနိုင်ပါ။ ယွင်းရောင်းနဲ့ ကျွန်တော်တို့ တပ်ဖွဲ့ဝင်တိ အိမ်ပြန်ဖို့ ဆုံးဖြတ်ခါခဲ့စွာလို့ သတင်းထောက်တိကို ပြောဆိုခါစွာပါ။ အစ္စလာမ်မစ် စစ်သွေးကြွတိကို ကိုင်တွယ်ဖြေရှင်းစွာမှာ ကူညီဖို့တော့ ထူထောင်ထားရေ ထက်ကူပါလို့ ခေါ်ရေ ဥရောပအထူးတပ်ဖွဲ့ မစ်ရှင်မှာ ပါဝင်ဖို့ ဒိန်းမတ်က တပ်ဖွဲ့ဝင် 105 ယောက်ကို ဇန်နဝါရီ 18 ရက်က မာလီနိုင်ငံသို့ စေလွှတ်ထားခါစွာ ဖြစ်ပါရေ။ ယေကလေ မာလီအစိုးရက ဇွန်လမှာ တပ်တိ ချထားဖို့ ဒိန်းမတ်ဘက်က တောင်းဆိုမှုအပေါ် ဆုံးဖြတ်ချက် မချရသေးရေအတွက်ကြောင့် ဒိန်းမတ်တပ်ဖွဲ့ဝင်တိ ရောက်ရှိနေရေတော့ အံ့အားသင့်မိကြောင်း ပြောဆိုထားပါရေ။ မာလီအသွင်ကူးပြောင်းရေးအစိုးရ၏ ပြောဆိုချက်နှင့် ပတ်သက်လို့ ပြင်သစ်အပါအဝင် နိုင်ငံပေါင်း 15 နိုင်ငံက ဒိန်းမတ်တပ်ဖွဲ့တိကို မာလီမှာ ဆက်လက်နေထိုင်ခွင့်ပြုဖို့ ဗုဒ္ဓဟူးနေ့က တိုက်တွန်းပြောဆိုခါပါသည်တွင် တခါ အိုမီခရွန်အတွက် သီးသန့် booster Moderna စမ်းသပ်ဆိုရေ သတင်းနှင့် ဆက်ချင်ပါရေ။ Moderna ရေ ကျန်းမာရေး ကောင်းမွန်ပြီးကေ အရွယ်ရောက်ပြီးသောသူတိမှာ အိုမီခရွန်အတွက် သီးသန့် booster ကို စတင်စမ်းသပ်နေပျာ ဖြစ်တေလို့ ဗုဒ္ဓဟူးနေ့က ကြေညာခါပါရေ။ Moderna ၏ လေ့လာမှုအသစ်ရေ အရင်ကာကွယ်ဆေး နှစ်ကြိမ်ထိုးပြီးသော သို့မဟုတ် booster လက်ခံရရှိပြီးသော လူ 600 လောက်ကို စမ်းသပ်ဖို့စွာ ဖြစ်ပြီးကေ စေတနာ့ဝန်ထမ်းအားလုံး စမ်းသပ် Omicron match ရရှိဖို့ ဖြစ်တေလို့ သိရပါရေ။ New England Journal of Medicine မှာ ဗုဒ္ဓဟူးနေ့က ဖော်ပြချက်တခုမှာ Moderna ၏ လေ့လာမှုရှည်တခုကို ထောက်ပြခါပြီးကေ ကာကွယ်ဆေးအဆင့်တိ ကျဆင်းခါကေလေ Moderna booster ထိုးပြီးရေနောက် 6 လကြာရေအထိ အိုမီခရွန်ကို ပိတ်မတ်ထားနိုင်ရေ antibody တိ ရှိနေစေ ဖြစ်ကြောင်း ပြသခါပါရေ။ အလားတူ Pfizer ကုမ္ပဏီကလည်း အိုမီခရွန်အတွက် သီးသန့်ကာကွယ်ဆေး စမ်းသပ်မှု စတင်နေပျာ ဖြစ်တေလို့ အင်္ဂါနေ့က ကြေညာခါပါရေ။ ဆက်လက်ပြီးကေ အားကစားသတင်းတိကို တင်ဆက်ပေးပါမယ်။ ဂျူဗီနန့် တိုက်စစ်မှူး ဒိုင်ဘာလာကို အလွတ်ပြောင်းရွှေ့နန့် ခေါ်ယူဖို့ လီဗာပူး စီစဉ်ဆိုရေ သတင်းနှင့် ဆက်ချင်ပါရေ။ လီဗာပူးအသင်းရေ ဂျူဗီနန့် ဂရိတ်ပေါင်း ပေါလို ဒိုင်ဘာလာကို အလွတ်ပြောင်းရွှေ့နန့် ခေါ်ယူဖို့ စီစဉ်နေရေလို့ သိရပါရေ။ လီဗာပူးအသင်းရေ အခုနှစ် ဇူလိုင်လမှာ ဂျူဗီနန့်အသင်းနန့် စာချုပ်သက်တမ်း ကုန်ဆုံးဖို့ ရှိနေရေ ဂျူဗီနန့်အသင်း၏ တိုက်စစ်မှူး ဒိုင်ဘာလာကို အလွတ်ပြောင်းရွှေ့နန့် သူ့ကို ခေါ်ယူနိုင်ဖို့ စီစဉ်နေစွာလည်း ဖြစ်ပါရေ။ ဒိုင်ဘာလာရေ ဧဂူလဟိရာတိ ကလဲအသောမှာ ခြိစွမ်းပြကစဲ နင်ကေလေ ဂျိုးဘိုင်ဒန်အသောက သူကို စာချုပ်သက်တမ်းတိုးဖို့ စိတ်မပူခရေပိတ် ကလဲအသောက ဘဏ္ဍာရေး အကျပ်အတည်းနန့် ရင်ဆိုင်နေရစော်ကြောင့် ဒိုက်ပါလာ၏ လက်ရှိ လုပ်ခလစာအပေါ် ကြိကြိမွမွ တိုးမြှင့်ပီးဖို့တော့ အခက်အခဲ ဖြစ်နေစော်လေ ဖြစ်ပါရေ။ ယင်းအပြင် ဂျိုးဘိုင်ဒန်အသောက ဖာအိုရွန်တိနန့် တိုက်စစ်မှူး ဒူဆန် ဗလာဟိုဗစ်ကို ယူရို 75 သန်းနန့် ခေါ်ယူဖို့ နီးစပ်နေရေတော့ အသင်း၏ ဘဏ္ဍာရေး အကျပ်အတည်းကြောင့် တိုက်စစ်ကစားသမား တစ်ယောက်ကို ရုပ်ထုတ်ရဖို့ ဟိနေပါရေ။ မကြာသေးခင်က CNN နန့် အင်တာဗျူးတစ်ခုမှာ ဒိုက်ပါလာက ဂျိုးဘိုင်ဒန်က ကျွန်တော့်ကို အားမကိုးချင်ပါ၊ ယင်းနန့် ကျွန်တော် ဒီမှာ ဆက်မကစားချင်ပါပျာယ်လို့ ပြောဆိုထားပါရေ။ လက်ဟိ လီဗာပူးအသင်းအပြင် မန်စီးတီးနန့် စီးရီး A ကလပ် အင်တာမီလန်ရို့ကလေ ဒိုက်ပါလာကို ခေါ်ယူဖို့ စိတ်ဝင်စားနေရေလို့ သိဟိရပါရေ။ တဆာတမှာပင် မန်ယူအသင်း၏ ပေါင် 19 သန်းတန် တောင်ပံကစားသမား အမတ် ဒီယလိုကို ရိန်းဂျားအသင်း ရာသီတစ်ကုန်ထိ အငှားနန့် ခေါ်ယူဆိုရေ သတင်းကို ပြောပြပီးပါမ့ၣ်။ မန်ချက်စတာယူနိုက်တက် တောင်ပံကစားသမား အမတ် ဒီယလိုရေ အက်တလန်တာအသင်းကနေ ပေါင် 37.2 သန်းနန့် အိုလ်ထရပ်ဖို့သို့ ရောက်ဟိလာရေကေ ဒေလအပြောင်းရေ့ မကုန်ခင်မှာ ရိန်းဂျားအသင်းက ရာသီတစ်ကုန်ထိ အငှားနန့် ခေါ်ယူလိုက်ကြောင်း သိရပါရေ။ အသက် 19 နှစ်အရွယ်ဟိ အိုင်ဗရီကိုးစ် တောင်ပံကစားသမား အမတ် ဒီယလိုရေ စီးရီး A ကလပ်ကနေ မန်ယူသို့ ရောက်ဟိလာပြီးကေ ကိုးပွဲ ပါဝင်ကစားထားပနာ် ပြီးခရေ နေ့က ယူရိုပါလိဂ်ပြိုင်ပွဲ AC မီလန်အသင်းနန့် ပွဲမှာ အသင်းအတွက် သူ၏ ပထမဆုံးဂိုးကို သွင်းယူခပါရေ။ ဒေရာသီမှာတော့ခါ ယွင်ပွိုင့်အသင်းနန့် သရေကျခရေ ချန်ပီယံလိဂ်ပွဲမှာ ပါဝင်ကစားထားပါရေ။ သူရေ 2019 ခုနှစ် အက်တလန်တာအသင်းအတွက် ပွဲဦးထွက်ကစားပြီးကေ 17 နှစ် 196 ရက်သားအရွယ်မှာ အူဒီနီးစ်ကို 7 ဂိုး 1 ဂိုးနန့် အနိုင်ယူပနာ် စီးရီး A ပွဲထောင်မှာ ဂိုးသွင်းယူနိုင်ခရေအတွက် အသက်အငယ်ဆုံး ကစားသမားအဖြစ် မှတ်တမ်းကို ပိုင်ဆိုင်ထားပါရေ။ ဒီယလိုရေ ရာသီအစမှာ ဖီယနော့အသင်းကို ပြောင်းရွေ့ဖို့ တစ်ခေါက် ပြင်ဆင်ခကေလေ ဒဏ်ရာကြောင့် အပြောင်းအရွေ့က မဖြစ်မြောက်ခဘဲ ယခု ရိန်းဂျားအသင်းသို့ ပြောင်းရွေ့လာခစော် ဖြစ်ပါရေ။ နှစ်ဖက် သဘောတူညီချက်အရ ဝယ်ယူဖို့ ရွေးချယ်စရာတိက မပါဘဲ အငှားသက်သက်ရာ ဖြစ်တေလို့ ဆိုပါရေ။ အမတ် ဒီယလိုရေ စနေနေ့ ယှဉ်ပြိုင်ကစားရဖို့ ရော့စ်ကောင်တီနန့် ပွဲမှာ ရိန်းဂျားအသင်းအတွက် ပွဲဦးထွက် ပါဝင်ဖို့ ဖြစ်ကြောင်း သိရပါရေ။ နောက်ဆုံးရရှိထားရေ နိုင်ငံတကာသတင်းတိနန့် အားကစားသတင်းတိကို တင်ဆက်ပီးခစော် ဖြစ်ပါရေ။ အကျွမ်း ရိုးလှသန္တာပါ။ နားထောင်အားပေးခကေလို့ ကျေးဇူးအများကြီးတင်ပါရေ။ ကျွန်တော် အာရကန် Rasain Media ၏ ထုတ်လွှင့်မှု အစီအစဉ်တိကို နေ့စဉ်နေ့တိုင်း မိုးထပိုင်း 8 နာရီနန့် ညစာပိုင်း 8 နာရီတို့မှာ အာရကန် Rasain Media Facebook Page, YouTube, Telegram Channel, Website နန့် Google Podcast မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတွေအတွက် အာရကန် Rasain Media Application ကိုလည်း Google Play Store မှာ download ပနာ် နားထောင်လို့ပါရပျာယ် ဖြစ်ကြောင်း သတင်းကောင်းပါးအပ်ပါရေ။ အဖ ပြည်သူပြည်သားအပေါင်း ကျန်းမာရွှင်လန်း စိတ်ဝမ်းတည် အေးချမ်းပနာ် အာရခနိုင်ငံတော်ကြီးအတွက် နိုင်ရာတာဝန် ထမ်းဆောင်နိုင်ပြီးကေ လွတ်လပ်သာယာရေ ဘဝတိကို အရောက်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ အာရကန် Rasain Media က ဆုမွန်ကောင်း တောင်းပေးလိုက်ပါရေ။